ହେଲେନ ୟାର କି। ଏ ବାବୁ ଢୁଲିଆ, ପହେଲା ମତେ ଚିହ୍ନି ପାରିଲୁ କି ନି କହ ଟିକେ? ନାଇଁ ଚିହ୍ନି ପାରବା? କେନ୍ତା କରି ଚିହ୍ନିବୁ ବୋ, ପୁଡ଼ ପୁଡ଼ା ଚରଉଥିବୁ କେଁ, ଯେନ୍ ମେରା ଧରିଛୁ ଯେ, ନାଇଁ? ପୁଡ଼ ନାଇଁ ଚରବୁ, ଗାଏ ଚରାସି, ଗାଏ, ଗାଏ। ଗାଏ? ହଇ। ବୋଲେ ତମେ କେନ୍ ଆଇଛ ଆର୍ କାହିଁ ଆମର ଗାଁକେ ଆଇଲ ଯେ ହେ କଥା କହ। ଗଗଷ୍ଟରୁ ଆଇଛେ ହୋ ମୁଇଁ। ଗଗଷ୍ଟ? ହଇ। ଆମେ ଗଗ ବୋଲେ ପଛେ ଜାନସୁ ନା ଗୋଗି। ଗଗଷ୍ଟ ବୋଲେ ଆମକୁ ଜଣା। ଏ ବାବୁ, ଆମର DFO sir ମତେ ଫୋନ କରିକିରି କହିଲେ ବାବୁ, ହଁ, ହଁ, ହଁ। ଚନ୍ଦ୍ରସେନା, ହଁ। ତେ ଆସ, ଆମର ବଲାଙ୍ଗୀର ଅଞ୍ଚଳରେ ଟିକେ ଜଙ୍ଗଲ ପୋଡ଼ା ବିଷୟରେ ଟିକେ କହିକିରି ଯିବ ବୋଇଲେ। ଆଚ୍ଛା। ହେତିଲେ ମୁଇଁ ପଲେଇ ଆଇଲି ରେ ବାବୁ। ହଁ, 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 ହଁ। ଆରେ ଦେଇଛନ୍ ଖବର DFO ଆମର ବୁଲି ବୁଲି ଦ୍ୱାର ଦ୍ୱାର। ବାବୁ, କେତେ ବୁଲବୁ ବୋ? ହଁ। ଆରେ ଦେଇଛନ୍ ଖବର DFO ଆମର ବୁଲି ବୁଲି ଦ୍ୱାର ଦ୍ୱାର। ଗ୍ରାମେ ଯାଇ ପ୍ରଚାର କରିବି। ଆଚ୍ଛା, କାଁ ଚିହ୍ନା ହୋ ତମରଟା? କରବୁ ଆଜି ନା ଖୁଲିଆ। ଆରେ ମାକଡ଼ ବିହାର କଥା ପ୍ରଚାର କରିବି। ଆଚ୍ଛା। ମାକଡ଼ ବିହା ବୋଲେ ଜାନିଛୁ ବାବୁ? ମାକଡ଼ ବିହା ନାଇଁ ରେ ବାବୁ, କାର୍ଡ କୁଡ଼ା ଯେନ୍ଟା ଛପା ହଉଛେ, ହେ ଗୁଟେ ଜିନିଷ ମୁଇଁ ଜାନି। ହେତ୍ ବେଡ଼ା। ଆରୁ? ଡୁଙ୍ଗରି ଥି ନିଆଁ ଲାଗିଥିସି, ଆର୍ ଇନ ଲାଗଲେ, ଏ ବା ମାକଡ଼ ବିହା, ହେ, ହେ, କରୁଥିସନ୍ ଛୁଆମାନେ, ହେ କଥା କହି ହେଇଛେ। ହେଲ୍ ଗୁଡ଼ିଆ ଦେଖିଦେବୁ ବୋଲେ ଧକ୍ କରୁଥିବା। ଆର୍ କାଏଁ ଯେ ଇଟା ସେ ଲିଚୁ ଲାଇଟ୍ ଲାଗିଛେ ବୋଲୁଥିସନ୍। ଆରେ ମାକଡ଼ ବିହାର କଥା ପ୍ରଚାର କରିବି। ବାବୁରେ, ଜଙ୍ଗଲକେ ଆମେ ରକ୍ଷା କର୍ମା, କାଣା ହେଇଛେ? ଆରେ ଜଙ୍ଗଲେ ବନି, ଆରେ ଜୀବ ଜଗତ ଯାଉଛେ ଚାଲି ମାତେ ରେ ଚିରଗୁର ଅରନ ଗହଲିକେ। ଜଙ୍ଗଲେ ଚେରେ ଚିରଗୁର ନାଇଁ ରହବେ ଯେ ତମର ଘରେ ରହବେ କେରେ ବେଟା? ବାବୁ, ଏ ଜଙ୍ଗଲ ଯଦି ସରିଗଲେ କେନ ରହବେ? ତମର ଘରେ ରହବେ କେ ମା ବାବା? ଆଚ୍ଛା। ଜଙ୍ଗଲ ରହିଛେ ବନି। ବାବୁ, ଆରେ ଦେଉଳ। ଏ ବାବୁ ଢୁଲିଆ, ପହେଲା ମତେ ଚିହ୍ନି ପାରିଲୁ କି ନି କହ ଟିକେ? ନାଇଁ ଚିହ୍ନି ପାରବା? କେନ୍ତା କରି ଚିହ୍ନିବୁ ବୋ, ପୁଡ଼ ପୁଡ଼ା ଚରଉଥିବୁ କେଁ, ଯେନ୍ ମେରା ଧରିଛୁ ଯେ, ନାଇଁ? ପୁଡ଼ ନାଇଁ ଚରବୁ, ଗାଏ ଚରାସି, ଗାଏ, ଗାଏ। ଗାଏ? ହଇ। ବୋଲେ ତମେ କେନ୍ ଆଇଛ ଆର୍ କାହିଁ ଆମର ଗାଁକେ ଆଇଲ ଯେ ହେ କଥା କହ। ଗଗଷ୍ଟରୁ ଆଇଛେ ହୋ ମୁଇଁ। ଗଗଷ୍ଟ? ହଇ। ଆମେ ଗଗ ବୋଲେ ପଛେ ଜାନସୁ ନା ଗୋଗି। ଗଗଷ୍ଟ ବୋଲେ ଆମକୁ ଜଣା ନାଇଁ। ହେନ୍ତା କେଁ? ହଇ। ଏ ବାବୁ, ଆମର DFO sir ମତେ ଫୋନ କରିକିରି କହିଲେ ବାବୁ, ହଁ, ହଁ, ହଁ। ଚନ୍ଦ୍ରସେନା, ହଁ। ତେ ଆସ, ଆମର ବଲାଙ୍ଗୀର ଅଞ୍ଚଳରେ ଟିକେ ଜଙ୍ଗଲ ପୋଡ଼ା ବିଷୟରେ ଟିକେ କହି। ହେତିଲେ ମୁଇଁ ପଲେଇ ଆଇଲି ରେ ବାବୁ। ହଁ, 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 ହଁ। ଆରେ ଦେଇଛନ୍ ଖବର DFO ଆମର ବୁଲି ବୁଲି ଦ୍ୱାର ଦ୍ୱାର। ବାବୁ, କେତେ ବୁଲବୁ ବୋ? ହଁ। ଆରେ ଦେଇଛନ୍ ଖବର DFO ଆମର ବୁଲି ବୁଲି ଦ୍ୱାର ଦ୍ୱାର। ଆରେ ଗ୍ରାମେ ଗ୍ରାମେ ଯାଇ ପ୍ରଚାର କରିବି। ଆଚ୍ଛା, କାଁ ଚିହ୍ନା ହୋ ତମରଟା? ତୋର ବୁଆ ଚିହ୍ନା ଖୁଲିଆ। ଆରେ ମାକର ବିହାର କଥା ପ୍ରଚାର କରିବି। ଆଚ୍ଛା। ମାକର ବିହା ବେଲେ ଜାଣିଛୁ ବାବୁ? କାର୍ଡ କୁଡ଼ା ଯେନ୍ତା ଛପା ହଉଛେ, ହେ ଗୁଟେ ଜିନିଷ ମୁଇଁ ଜାନିଛି। ହେ, ବେଡ଼ା। ଆରୁ? ଡୁଙ୍ଗରି ଥି ନିଆଁ ଲାଗିଥିସି, ଆର୍ ଇନ ବେଲେ, ଏ ବା ମାକର ବିହା, ହେ, ହେ, କହୁଥିସନ୍ ଛୁଆମାନେ, ହେ କଥା କହି ହେଇଛେ। ଭେଲ୍ ଗୁଡ଼ିଆ ଦେଖିଦେବୁ ବୋଲେ ଧକ୍ କରିଦେବା। ଆର୍ କାଏଁ ଯେ ଇଟା ସେ ଲିଚୁ ଲାଇଟ୍ ଲାଗିଛେ ବୋଲୁଥିସନ୍। ଆରେ ମାକର ବିହାର କଥା ପ୍ରଚାର କରିବି। ବାବୁରେ, ଜଙ୍ଗଲକେ ଆମେ ରକ୍ଷା କର୍ମା, କାଣା ହେଇଛେ? ଆରେ ଜଙ୍ଗଲେ ପରି, ଆରେ ଜୀବ ଜଗତ ଯାଉଛେ ଚାଲି ମାଛେ ରେ ଚିରଗୁର ଅରନ ଗହଲିକେ। ଜଙ୍ଗଲେ ଚେରେ ଚିରଗୁର ନାଇଁ ରହବେ ଯେ ତମର ଘରେ ରହବେ କେରେ ବେଡ଼ା? ବାବୁ, ଏ ଜଙ୍ଗଲ ଯଦି ସରିଗଲେ କେନ ରହବେ? ତମର ଘରେ ରହବେ କେ ମୋ ମା ପରା। ଆଚ୍ଛା। ଜଙ୍ଗଲ ରହି।